ܫܠܡܐ ܠܟܠܟܘܢ. ܐܘܢܓܠܝܘܢ ܩܕܝܫܐ ܡܢ ܠܘܩܐ ܡܣܒܪܢܐ، ܨܠܘܬܝܗܝ ܥܡܢ. وقال لهم مثلا: انظروا إلى شجرة التين وإلى كل الأشجار، إذا أورقت تعلمون حالا أن الصيف قد دنا. وكذلك أنتم أيضا إذا رأيتم تلك تحدث فاعلموا أن ملكوت الله قريب. الحق أقول لكم، إن هذا الجيل لا يزول حتى يتم هذا كله. السماء والأرض تزولان وكلامي لا يزول. فاحترزوا لأنفسكم لئلا تثقل قلوبكم بالشره والسكر وهموم العالم، فيقبل عليكم ذلك اليوم بغتة، فإنه مثل الفخ يباغت كل الجالسين على وجه الأرض كلها. اسهروا إذن في كل حين وصلوا لكي تستاهلوا الهروب من كل هذه الأمور المزمع أن تكون، وتقفوا قدام ابن الإنسان. وكان في النهار يعلم في الهيكل، وفي الليل يخرج ويبيت في الجبل الذي يدعى جبل الزيتون. وكان الشعب كله يبكر إليه في الهيكل ليسمع كلامه. ܘܫܝܢܐ ܠܟܠܟܘܢ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܒܚܝܐ ܘܩܕܝܫܐ ܗܠ ܐܒܕ ܠܐܒܕܝܢ، ܐܡܝܢ. فإذن ܐܕܐ ܚܕܒܫܒܐ ܕܩܕܡܝܐ ܝܠܗ ܡܙܒܢܐ ܕܨܠܝܒܐ، ܩܡܝ ܐܗܘ ܐܝܕܐ ܟܐܡܪܚ ܐܝܕܐ ܕܨܠܝܒܐ ܝܗܘܐ ܐܘ ܪܦܥܬܐ ܕܨܠܝܒܐ، ܘܐܗܘ اكتشاف ܐܘ ܪܦܥܬܐ ܕܨܠܝܒܐ ܡܒܬܪ ܡܐ ܕܙܠܗ ܗܝܠܢܐ ܕܚܙܐ ܠܢ ܐܘ ܕܫܡܥ ܗܘܐ ܠܢ ܒܐܝܕܐ ܕܨܠܝܒܐ، ܘܐܕܝ علامة، ܐܗܐ ܝܠܗ علامة ܕܒܪܝܚ ܐܢܫܐ مميزة ܕܦܝܫܠܗ ܨܠܝܒܐ ܐܠܗ ܡܪܢ ܝܫܘܥ ܡܫܝܚܐ. فإذن ܐܕܝ ܩܕܝܫܬܐ ܘبداية أيضا، ܐܒܪܚ ܩܘܣܛܢܛܝܢ ܪܒܐ ܟܡ ܗܩܝ ܒܐܢ منتصر ܘܕܓܠܒ ܥܕܘܝܢܗ ܟܠܝܗܝ ܒܘܣܛܐ ܕܐܕܐ ܢܝܫܢ ܐܘ ܐܕܝ علامة ܕܨܠܝܒܐ. ܗܡ ܝܢܐ ܒܬܪ ܙܠܗ ܗܝܠܢܐ، ܐܗܐ ܝܠܗ ܐܡܐ ܕܩܕܝܫܐ ܐܘ ܐܡܦܪܛܘܪ ܩܘܣܛܢܛܝܢ ܕܙܠܗ ܠܕܘܟܬܐ ܕܨܠܘܠܗ ܐܘ ܦܝܫܠܗ ܪܦܝܥܐ ܡܪܢ ܝܫܘܥ ܡܫܝܚܐ ܠܛܘܪܐ ܕܓܓܘܠܬܐ، ܘܐܗܐ ܕܦܝܫܠܗ ܗܕܪܝܢ ܐܡܦܪܛܘܪ ܐܕܐ ܟܐܡܪܚ ܠܗ جاحد، ܐܘ ܐܕܐ ܟܦܘܪܐ ܕܥܒܕ ܠܗ ܚܕ ܡܢ ܕܐܢܝ معابد رومانية ܘܡܕܘܢܣ ܠܗ ܕܘܟܬܐ ܕܡܪܢ ܝܫܘܥ ܡܫܝܚܐ، ܘܠܐ ܒܥܐ ܠܗ ܐܢ ܐܕܝ ܕܟܐܡܪܚ أعياد خاصة ܥܪܘܒܬܐ ܪܒܬܐ ܕܨܠܒܘܬܐ ܕܡܪܢ ܝܫܘܥ ܡܫܝܚܐ، ܐܢܘܢ محتفلي ܒܓܘܗ ܟܠܝܗܝ ܡܫܝܚܝ̈ܐ. فإذن ܡܐܟܐ ܐܡܝܪܐ ܐܝܠܢܐ إنه ܕܙܠܐ ܐܘ ܡܘܒܠܝ ܟܠܝܗܝ ܐܢܝ ܕܟܐܡܪܚ معابد ܐܘ معبد وثني، ܘأكشفهن عن ܐܢܝ ܬܠܬ خشبة ܕܨܠܝܒܐ ܐܘ ܩܝܣܐ ܕܨܠܝܒܐ، ܚܕܐ ܡܢܗܢ ܕܡܪܢ ܝܠܗ ܘܬܪܬܝ ܕܐܢܝ حرامية ܕܝܗܘܐ ܦܝܫܢ ܨܠܝܒܐ ܡܢܗ. فإذن ܡܐܟܐ إنجيل ܕܪܦܥܬܐ ܕܨܠܝܒܐ، ܟܐ ܐܡܪܢ طبعا ܟܐ ܚܕܚ وكأنه ܟܪܓܥܚ ܠܐܝܕܐ ܕܨܠܝܒܐ ونفس العلامات ܕܝܠܗ ܟܐ ܝܗܒܠܢ ܡܪܢ ܝܫܘܥ ܡܫܝܚܐ، عن ܐܢ ܟܐ ܐܡܪܚ علامات الأزمنة ܐܘ علامات ܕܙܒܢܐ ܕܐܬܐ ܐܒܪܚ ܐܢܫܐ ܡܘܓܕܬܚ ܪܒܬܐ ܠܕܝܢܐ ܕܒܚܝܐ ܘܡܝܬܢܐ. فإذن ܕܟܕ ܟܐ ܐܡܪ ܡܪܢ ܝܫܘܥ ܡܫܝܚܐ ܘܚܝܠܐ ܡܢ ܐܢܫ̈ܐ، ܟܐ ܝܘܚ ܐܡܪܝ عن هذا ܗܝܟܠܐ إنه ܟܠܗ ܡܙܝܢܐ ܒܐܢܝ ܟܐܦܢ̈ܐ ܚܬܝܪ̈ܐ ܘهبات، ܗܘܠܝܬ̈ܐ ܕܐܢܝ ܢܘܕܘܪ، ܟܡ ܐܡܪܗܢ ܐܝ ܕܚܙܝܬܘܢ ܒܬ ܐܬܝ ܝܘܡܬ̈ܐ ܠܐ ܟܐ ܦܐܫ ܬܪܝܟܐ ܟܐܦܐ ܠܟܐܦܐ ܐܠܐ ܘܦܐܫ ܗܕܝܡܐ. ܡܢ ܗܕܟ ܟܡ ܒܩܪܝ ܠܗ ܝܐ ܐܣܬܕܢ، ܐܡܐ ܒܬ ܗܘܝ ܐܕܝ علامة ܘܐܡܐ ܕܐܬܝ ܐܢܝ أمور ܟܠܝܗܝ. فإذن ܟܡ ܝܗܒܠܗܢ ܚܝܠܐ ܕܟܕ ܟܐ ܐܡܪܚ علامات، ܚܕܐ ܡܢܗܢ إنه ܚܝܠܐ ܒܕ ܐܬܐ ܒܫܡܗ، ܒܕ ܐܡܪܝ بأنه ܐܗܘ ܝܠܗ، ܐܢܐ ܝܢܐ ܡܫܝܚܐ، ܠܐ ܙܠܚܘܢ ܬܒܥܝܬܘܢ، ܘܟܐܢ ܟܐ ܫܡܥܝܬܘܢ ܐܚܪܢܐ علامات، حروب، ܩܬܘܠܐ، فتن، ܠܐ ܙܕܥܝܬܘܢ. وأيضا ܕܟܕ ܟܐ ܐܡܪ ܐܝܬ ܐܢܝ علامات طبيعية ܕܚܙܚ ܟܠܝܗܝ ܒܬ ܩܝܡܐ أمة ܠأمة، ܐܘ شعب لشعب، ومملكة لمملكة. وأيضا ܒܬ حاصل زلازل، مجاعات، ܟܦܢܐ ܘܡܪ̈ܥܢܐ ܘܐܘܒܝܐ ܚܝܠܐ. ܠܐ ܒܠ حتى ܙܕܘܥܝܬ̈ܐ ܘܬحاصل ܢܝܫܢ وعلامات ܪܒܐ ܒܫܡܐ. وأيضا ܚܕܐ ܡܢ ܕܐܢܝ علامات ܐܡ ܕܗܘܝܐ مدينة ܡܩܘܕܫܬܐ ܡܚܘܛܐ ܐܗܝ ܡܢ ܕܟܕ ܟܐ ܐܡܪܚ ܡܥܕܘܝܢܐ حتى ܢܦܠܐ. فإذن ܡܐܟܐ ܗܡܝܢܐ ܟܡ ܚܟܝ ܠܢ عن ܢܝܫܢ ܐܘ علامات ܕحصل ܒܫܡܐ ܘܒܣܗܪܐ، ܒܫܡܫܐ ܘܒܣܗܪܐ ܘܒܟܘܟܒ̈ܐ، وأيضا ܒܬ حاصل ضيق ܕܟܠܝܗܝ ܐܢܝ شعوب، وأيضا إنه ܢܛܪܝ ܡܐ ܕحاصل مسكونة ܘܗܠ ܕܐܬܐ ܘܡܙܥܙܥܐ. طبعا قوات ܕܫܡܐ ܒܬ ܢܦܠܝ ܟܘܟܒ̈ܐ، وأيضا ܒܬ ܚܙܝ ܐܒܪܚ ܐܢܫܐ، ܐܘ ܢܝܫܢ ܕܐܒܪܚ ܐܢܫܐ ܟܐ ܐܬܐ ܠܥܢܢܐ قوة ܘܡܘܓܕܬܐ ܪܒܬܐ. ܡܢ ܗܕܟ ܕܟܕ ܟܐ ܐܡܪ ܡܪܢ ܝܫܘܥ ܡܫܝܚܐ، تشجعوا، ܚܙܘܩܘ ܘارفعوا ܪܫܘܬܟܘܢ لأن خلاص ܙܘܕܟܘܢ ܩܪܘܒ ܠܗ. فإذن ܡܐܟܐ ܟܡ ܚܟܝ ܠܢ ܡܪܢ ܝܫܘܥ ܡܫܝܚܐ ܒܐܕܝ وصية، وصيته ܒنهاية ܙܒܢܐ. أيضا بداية ܐܕܐ إنجيل ܐܘ ܩܪܝܬܐ ܕرسالة، ܐܗܐ ܝܠܗ ܡܢ غلاطية فصل ܕ3 آية 1 ܗܠ 14، ܘܠܘܩܐ الفصل 15، ܐܗܐ آيات 29 ܗܠ 38. فإذن ܐܟܐ ܡܪܝ ܦܘܠܘܣ طبعا برسالة ܟܡ ܚܟܝ ܠܢ عن إنه ܗܝܡܢܘܬܐ ܐܗܐ ܝܠܗ ܠܐ ܝܠܗ ܒܥܒܕܐ ܡܢܡܘܣ، لكن ܐܗܐ ܝܠܗ إنه طبعا ܕܡܗܝܡܢܚ، ܘܐܕܐ إيمان ܐܗܘ ܝܠܗ ܕܝܠܗ متبوع ܒܪܚܡܘܬܐ ܡܪܢ ܝܫܘܥ ܡܫܝܚܐ. فإذن ܐܟܐ ܦܘܠܘܣ ܫܠܝܚܐ ܟܡܘܗܒܚ ܐܢܝ غلاطيين، لأنه ܒܕܝܗܢ ܗܝܡܢܘܬܗܢ ܡܥܬܡܕܗܢ ܠنعمة ܕܪܘܚܐ ܕܩܘܕܫܐ، ܘܡܒܬܪ ܡܢܕܝܢ̈ܐ إنه ܪܓܥܗܢ ܚܪܬܐ ܢܩܠܐ ܠܐܕܐ ܒܪܢܫܐ ܥܬܝܩܐ، ܐܗܘ ܝܠܗ ܕܡܥܬܡܕ ܗܘܐ ܐܘ ܡܥܬܡܕ ܠناموس ܘܠܐܢܝ طقوس ܕܝܗܘܕܝ̈ܐ. فإذن ܐܟܐ مقارنة ܚܝܠܐ مهمة ܝܠܗ، واضحة ܝܠܗ، حتى إنه ܕܪܚ ܠܗ، ܘܐܝ ܐܢܝ علامات ܕأزمنة، ܐܚܢܝ ܐܢܝ ܒܪܢܫܐ ܕܝܕܢ، ܐܡ ܕحاصل ܠܗ خلاص، خاصة ܒܨܠܝܒܐ ܕܡܪܢ ܝܫܘܥ ܡܫܝܚܐ، ܠܐ ܟܐ صاير ܕܕܐܪ ܚܪܬܐ ܢܩܠܐ ܕܦܐܫ ܐܕܐ ܟܐ ܐܡܪܚ ܠܗ ܒܪܢܫܐ ܥܬܝܩܐ ܕܕܐܪ ܠܚܛܝܬ̈ܗ. فإذن ܐܕܐ فكر أساسي ܐܗܘ ܝܠܗ الخلاص ܠܐ ܟܐ ܐܬܐ بأعمال، ܒܫܘܠܐ ܕناموس، لكن ܒܗܝܡܢܘܬܐ ܘܕܟܐ ܐܡܪܚ ܐܕܐ يقين ܕܝܠܗ ܡܪܢ ܝܫܘܥ ܡܫܝܚܐ. ܐܝܕܢ ܐܕܐ ܕܟܐ ܡܒܪܪ ܢܡܘܣܐ ܐܗܘ ܝܠܗ ܕܟܝܬܐ ܕܠܥܢܐ ܕܐܟ ܕܟܐ ܐܡܪ ܒܓܠܛܝܐ، الآية 10. فإذن ܩܕܝܫܐ ܝܘܚܢܢ ܕܝܠܗ ܡܪܝ ܟܡ ܕܗܒܐ، ܟܐ ܐܡܪ ܗܘ ܕܟܐ ܝܕܥܢ أنه ܕܡܒܪܪ بأعمال الناموس ܟܐ ܢܟܪ ܫܘܠܐ ܕܡܫܝܚܐ، لأن ܐܗܘ مجتمع، ܐܘ جامع ما بين نعمة وناموس أو قانون ܕعهد القديم بتبرير ܐܕܐ ܒܪܢܫܐ. ܩܕܝܫܐ ܐܘܓܘܣܛܝܢܘܣ ܟܐ ܐܡܪ ܢܡܘܣܐ ܟܡ ܗܘܠܢ ܝܠܗ ܐܘ ܦܝܫܠܗ ܗܘܝܠܐ حتى ܕܡܕܗܪ ܚܛܝܬܐ ܐܘ ܚܛܝܬܐ ܒܓܘܢ. أما نعمة ܐܬܐ ܠܗ حتى ܕܡܚܪܪ ܐܕܐ ܒܪܢܫܐ ܕܝܠܗ ܒܓܘܢ. فإذن ܚܝܠܐ ܡܢ ܐܩܠܬ̈ܐ، فإذن كتطبيق عملي ܕܐܢܝ آيات ܘܕܐܢܝ أقوال ܕܐܢܝ ܩܕܝܫ̈ܐ، ܕܐܡܪܚ ܗܠ ܟܐ ܥܡܕܚ بأعمال ܕܝܕܢ، ܠܨܘܡܢ، ܠܚܕܡܬܢ، حضورܢ ܕܩܘܕܫܐ، ܐܢܝ ܟܠܝܗܝ ܡܢܕܝܢ̈ܐ مهمة ܝܢܐ، لكن ܕܕܪܚ ܒܠܢ ܠܐ ܝܢܐ مصدر ܕخلاص ܕܝܕܢ. لأنه ܐܢܝ أعمال ܟܠܝܗܝ كان ܠܐ ܒܗܝܡܢܘܬܐ ܕܝܠܗ، ܟܐ ܐܡܪܚ، مصطحبܬܐ بمحبة ܐܘ ܪܚܡܘܬܐ ܕܡܪܢ ܝܫܘܥ ܡܫܝܚܐ، فܟܠܝܗܝ ܐܢܝ ܟܐ ܐܡܪܚ ܐܢܝ أعمال ܐܢ ܗܢܐ بطالة. فإذن ܐܟܐ ܡܪܢ ܝܫܘܥ ܡܫܝܚܐ ܟܐ ܐܡܝܪܢ ܚܘܪܘ ܠܐܝܠܢܐ ܕܬܐܢܐ ܘܟܠܝܗܝ ܐܢܝ ܐܝܠܢ̈ܐ. فإذن ܐܢܝ علامات ܕܐܙܡܢܐ ܡܪܢ ܝܫܘܥ ܡܫܝܚܐ ܟܡ ܚܟܐ ܠܢ عن علامات ܩܪܘܒܬܐ ܕنهاية ܐܘ ختام ܕܐܕܐ ܙܒܢܐ. فإذن ܡܐܟ ܐܕܝ ܐܝܠܢܐ ܕܬܐܢܐ ܐܕܝ ܕܟܐ ܦܠܛ، ܕܟܐ ܐܡܪܚ ورقة ܕܝܕܚ ܘܟܝܕܚ أنه ܩܝܛܐ ܦܝܫܠܗ ܩܪܝܒܐ. ܡܢ ܗܕܟ ܚܙܚ ܟܐ ܗܘܠܢ ܐܢܝ علامات ܚܝܠܐ. ܟܐ ܐܡܪ ܐܝܬ ܚܝܠܐ كوارث، ܕܐܟ ܕܫܡܥ ܠܢ ܒإنجيل ܕܪܦܥܐ ܕܨܠܝܒܐ، ܐܝܬ اضطهادات، ܐܝܬ ارتداد، ܗܝܡܢܘܬܐ ܒܬ ܩܝܪܐ، ܚܙܚ أنه ܟܠܝܗܝ ܡܩܡܝ ܐܘ ܡܒܬܪ ܡܐ ܕܚܨܠܝ ܐܢܝ ܡܢܕܝܢ̈ܐ ܒܬ ܐܬܝܐ ܐܘ ܒܬ ܚܨܠܐ ܐܬܝܬܐ ܕܡܫܝܚܐ ܬܬܐ، ܐܘ ܒܬ ܗܘܝܐ ܐܬܝܬܐ ܕܡܫܝܚܐ ܩܪܘܒܬܐ ܐܡܐ ܕܚܙܚ ܐܢܝ ܡܢܕܝܢ̈ܐ، ܕܐܟ ܕܟܐ ܐܡܪܚ ܦܝܫܗܢ ܚܝܠܐ. فإذن ܐܕܐ ܡܬܠܐ ܟܡ ܢܩܫ ܠܗ ܡܪܢ ܝܫܘܥ ܡܫܝܚܐ ܠܐܕܝ أمة يهودية، ܐܘ ܐܕܝ ܟܐ ܐܡܪܚ ܐܕܐ شعب ܐܘ ܐܕܐ ܥܡܐ ܕܝܠܗ ܝܗܘܕܝ̈ܐ، ܐܢܝ ܕܟܐ ܦܝܫܝ ܡܫܘܒܗܐ ܒܐܕܝ ܐܝܠܢܐ ܕܬܐܢܐ، ܐܝܓܗ ܕܟܐ ܡܘܪܩܝ أغصان ܕܝܕܚ، ܘܟܐ ܛܥܢܐ ثمر، لكن ܐܕܐ ثمر ܠܐ ܚܕܡ ܕܐܟ ܕܟܐ ܐܡܪܚ ܫܘܠܛܢܘܬܐ ܕܐܠܗܐ، ܘܠܐ معترف ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܩܕܡܝܬܐ. ܡܢ ܗܕܟ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܬܬܐ ܐܠܗ ܚܡܘܓܬܐ ܒܬ ܗܘܝܐ مهولة، خاصة بعلامة ܕܨܠܝܒܐ، ܐܗܘ ܕܦܝܫܠܗ ܡܚܘܠܨܐ ܕܟܠܝܗܝ ܥܠܡܐ، ܡܣܒܒ ܪܚܡܘܬܐ ܕܚܕ ܒܪܢܫܐ. فإذن ܚܙܚ أنه ما دام ܕܛܥܢܐ ثمر، ܘܐܕܐ ثمر، ܕܪܚ ܒܠܢ ܕܐܟ ܕܟܐ ܐܡܪ، ܘܝܐ ܠܐܢܝ، ܫܘ ܕܐܡܪܚ ܠܗ بالعربي، الويل للحبالى والمرضعات، ܟܐ ܐܡܪ ܐܟܐ ܕܐܢܝ ܕܟܐ ܦܝܫܝ ܛܥܝܢܐ ܘܟܐ ܡܘܡܨܝ. ܡܐ ܝܠܗ معناته ܕܐܢܝ ܡܢܕܝ؟ أكيد ܠܐ ܝܢܐ ܟܐ ܡܚܟܐ ܡܪܢ ܝܫܘܥ ܡܫܝܚܐ ܠܐܢܝ ܐܢܫ̈ܐ. لكن ܐܟܐ ܟܐ ܡܚܟܐ ܠܐܢܝ ܕܟܐ ܛܥܢܝ، ܐܢ ܗܢܐ ܕܟܐ ܛܥܢܝ ܚܛܝܬܐ ܘܐܢܝ ܕܟܐ ܡܘܡܨܝ، ܐܢܝ ܕبالفعل ܟܐ ܡܫܟܝ ܐܢܝ ܙܥܘܪ̈ܐ ܘܦܝܫܝ حجر عثرة ܐܘ ܟܐܦܐ عثرة ܕܐ ܝܠ̈ܐ ܙܥܘܪ̈ܐ ܐܘ ܐܢܝ ܕܝܢܐ ܡܗܝܡܢ̈ܐ. فإذن ܡܐܟܐ ܕܚܙܚ أنه ما دام ܕܛܥܢܐ ܐܕܐ ثمر ܕܠܐ ܒ ܟܐ ܐܡܪܚ فائدة، فإذن سقوط ܕܝܕܚ ܩܪܘܒܠܗ، لأنه رفض ܠܗ ܐܘ ܢܟܝܪܐ ܬܘܢܝܬܐ ܕܐܠܗܐ. ܡܢ ܗܕܟ ܐܕܐ ܩܝܛܐ ܐܗܘ ܝܠܗ ܓܪܡܣ ܠܐܢܝ أحداث ܕܦܝܫܝ ܢܦܝܠܐ ܠܐܕܐ جيل، ܐܗܘ ܝܠܗ ܕܠܐ ܟܐ ܡܕܘܡ ܕܚܙܐ وأيضا ܕܩܪܐ ܘܕحافظ ܬܘܢܝܬܐ ܕܐܠܗܐ. فإذن ܐܕܐ جيل ܕܡܫܝܚܐ ܐܗܘ ܝܠܗ نهاية ܕܙܒܢܐ ونهاية ܕأجيال، ܐܝܒܢ ܕܡܩܣܡܚ ܐܢܝ أجيال لأقسام ܚܝܠܐ. فإذن بداية ܕܐܘܢ ܐܕܡ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܐܝܬ ܗܘܐ ܐܢܝ أجيال ܟܠܝܗܝ، ܐܢܝ قسم ܡܢܗܢ ܕܫܡܥܗܢ ܠܬܘܢܝܐ، قسم ܡܢܗܢ ܕܪܦܨܗܢ ܠܬܘܢܝܐ ܕܡܪܢ ܘܕܐܠܗܐ بصورة عامة. فإذن جيل ܩܕܡܝܐ ܐܗܘ جيل ܕܚܠܩ ܝܠܗ ܘܛܘܦܢܐ ܡܐܕܡ ܗܠ نوح. فإذن ܟܐ ܐܡܪܚ ܠܗ تجديد ܐܘ ܦܝܫܠܗ ܐܕܝ خليقة ܚܕܬܐ. جيل ܐܕܐ ܐܚܪܢܐ ܐܗܘ ܝܠܗ ܒܬܪ جيل ܕܛܘܦܢܐ، جيل ܕشريعة، ܕܝܠܗ ܟܬܝܒܬܐ، ܐܗܘ ܝܠܗ ܡܢ ܢܘܚ، ܡܐܘܐ ܢܘܚ ܗܠ ܡܘܫܐ. جيل ܐܘ ܕܟܐ ܐܡܪܚ ܗܕܐ ܕܬܠܬܐ، ܐܗܘ ܝܠܗ جيل ܕܡܠܟ̈ܐ ܘܢܒܝ̈ܐ، ܡܘܫܐ ܗܠ ܕܘܝܕ ܡܠܟܐ. جيل ܕܟܐ ܐܡܪܚ ܐܕܐ ܕܐܪܒܥܐ، جيل ܕسبي ܐܘ ܕܓܢܘܬܐ ܕܒܒܠ، ܘسبي وانتقال، ܐܗܘ ܝܠܗ انتقلهن ܡܢ ܕܐܕܝ ܐܪܥܐ ܕموعد، ܐܘ ܐܪܥܐ ܡܩܘܕܫܬܐ. جيل ܕܚܡܫܐ ܐܗܘ ܝܠܗ ܕوعد، ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܘܟܐ ܐܡܪܚ ܠܗ ܐܗܘ ܝܠܗ ممتدة ܡܢ سبي ܐܘ ܓܢܘܬܐ ܕܒܒܠ، سبي بابل، ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܩܕܡܝܬܐ. جيل ܐܚܪܝܐ ܐܗܘ ܝܠܗ ܗܕܐ جيل ܕܝܕܢ، ܡܢ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܕܦܝܫܠܗ ܡܓܘܫܡܐ حتى ܐܬܝܬܐ ܚܕܬܐ ܘܐܚܪܝܬܐ. ܘܐܕܝ ܝܠܗ ܟܐ ܐܡܪܚ ܠܗ جيل ܕܥܕܬܐ، ܕعهد ܚܕܬܐ، ܐܝ ܕܦܝܫܠܗ ܟܡܥܨܪܐ، ܐܘ ܕܟܐ ܐܡܪܚ إنه ܟܬܠܝ ܠܗ ܟܠܝܗܝ ܐܢܝ أحداث ܕܢܛܩܠܗ ܒܓܘܗܢ ܡܪܢ ܝܫܘܥ ܡܫܝܚܐ ܒܐܕܐ إصحاح. فإذن ختام ܕܐܕܐ إصحاح ܟܐ ܝܗܒܠ ܠܢ ܡܪܢ ܝܫܘܥ ܡܫܝܚܐ، ܐܘ ܕܐܕܐ ܩܪܝܢܐ ܕإنجيل، الدعوة ܕܫܗܪܐ. ܫܗܘܪܘ، فإذن، ودائما ܬܗܘܝܟܘܢ ܗܕܐ تضرع بكل وقت، حتى ܕܦܝܫܝܬܘܢ مستاهلين إنه ܕܥܪܩܝܬܘܢ ܡܢ ܐܕܐ ܡܢܕܝ إنه ܕحاصل. فإذن ܫܗܪܐ ܐܟܐ ܠܐ ܝܠܗ معناته إنه ܕܟܐ ܐܡܪܚ ܐܗܘ استيقاظ ܕܓܘܫܡܐ، لكن ܐܗܘ ܝܠܗ ܫܗܪܐ ܕܪܘܚܐ. ܟܐ ܐܡܪܚ ܠܗ ܐܗܝ ܚܝ̈ܐ ܕܬܘܒܐ، ܨܠܘܬܐ، ܐܗܝ استعداد، وأيضا فحص ܕܐܕܝ ܪܘܚܐ ܐܘ نفس، ܕܟܐ ܐܡܪܚ على ضوء ܬܘܢܝܬܐ ܕܡܪܢ ܝܫܘܥ ܡܫܝܚܐ. فإذن ܩܕܝܫܐ ܟܝܪܠܘܣ ܪܒܐ ܟܐ ܐܡܪ ܡܫܝܚܐ ܩܪܝ ܠܢ إنه ܬܗܘܚ بيقظة دائمة، لأن ܐܬܝܬܗ ܒܬ ܗܘܝܐ ܡܐܟ ܚܕ ܓܢܒܐ ܒܠܝܠܐ، ܠܐ ܟܐ ܝܕܥܚ ܠܐ ܫܥܬܐ ܘܠܐ ܝܘܡܐ. ܬܝܒܚ ܚܕ ܟܐ ܐܡܪܚ ܠܗ مثال، ܐܗܘ مهم ܝܠܗ، ولو ܟܐ ܐܡܪܚ ܐܗܘ ناقص ܝܠܗ، عن ܐܕܐ سهر، وأيضا ܡܐ ܕܡܘܨܝ ܠܗ ܡܪܢ ܝܫܘܥ ܡܫܝܚܐ ܚܕܐ ܠܢ. فإذن ܐܟܐ ܡܐ ܟܐ ܥܒܕ ܠܗ ܐܕܐ حيوان بغريزته، ܟܡ ܗܒܠ ܠܢ ܝܠܗ ܐܠܗܐ إنه ܕܥܒܕܚ ܠܗ ܘܕܝܕܥܚ ܠܗ ܗܡܝܢܐ بتوقيت ܕܫܘܠܗ بحكمة وتعقل، حتى ܕܐܬܝ ܐܢܝ علامات. فإذن ܐܕܐ حيوان ܡܩܡܝ ܡܐ ܕܟܐ ܐܬܐ ܣܬܘܐ، ܟܐ ܐܡܪܚ ܠܗ ܐܕܐ ܩܪܝܪܐ، فإنه ܟܐ ܓܝܠ ܚܠܚ ܘܚܙܢ ܟܡܗ ܕܐܬܝܬܐ ܕܐܕܝ فترة، طبعا ܒܫܘܠܐ وأيضا ܒܫܗܪܐ ܡܐܟ ܟܐ ܐܡܪܚ ܐܢܝ نمل ܐܘ ܐܕܐ ܕܒܐ، ܐܘ أي حيوان ܐܚܪܢܐ ܚܙܢ ܚܠܚ ܒܓܘܚܪ ܕܝܕܗ ܐܘ جسم ܕܝܕܗ، ܡܢ ܗܕܟ ܗܡܝܢܐ ܒܪܢܫܐ ܡܕܥܘ ܠܗ إنه بالفعل إنه ܕܡܗܝܐ ܐܬܝܬܐ ܕܐܒܪܗ ܐܢܫܐ ܠܐ عبر ܟܐ ܐܡܪܚ شره ܒܐܟܠܐ ܘܣܘܟܪ، لكن عبر ܐܕܐ ܫܗܪܐ ܘܨܠܘܬܐ ܘܚܦܨܬ ܬܘܢܝܬܐ ܕܐܠܗܐ، ܐܝ ܕܟܐ ܗܘܐ ܠܗ طمأنينة ܕܠܒܐ. فإذن ܩܕܝܫܐ ܐܢܛܘܢܝܘܣ ܪܒܐ ܟܐ ܐܡܪ إنه ܢܘܢܝܬܐ ܐܝܒܗ ܓܡܝܬܐ إنه ܟܐ ܦܠܛܐ ܡܝܐ، ܗܕܟ ܐܕܝ نفس ܓܡܝܬܐ إنه ܓܢܫܝܐ ܐܠܗܐ. فإذن ܫܒܘܩ ܕܫܗܪܚ ܐܘ نسهر ܘܡܨܠܚ ܕܠܐ انقطاع. فإذن ܐܟܐ ܡܪܢ ܝܫܘܥ ܡܫܝܚܐ ܘܥܕܬܐ ܒختام ܕܐܕܐ تأمل ܘܐܕܐ إنجيل، ܟܠܗ ܟܐ ܝܗܒܠ ܠܢ علامات ܕܐܢܝ أزمنة، وأيضا ܟܐ ܝܗܒܠ ܠܢ حذر ܕܪ̈ܘܚܬܢ حتى ܡܝܙܚ ܡܐ ܕܝܠܗ ܒܫ ܕܪ̈ܘܚܬܢ وصالح ܘܡܐ ܕܝܠܗ ܒܫ ܕخلاص ܕܝܕܢ. ܐܠܗ ܡܘܓܕܬܐ ܗܠ أبد الآبدين، ܐܡܝܢ. ܡܓܕ ܐܒܐ ܕܐܒܪܐ ܪܘܚܐ ܒܚܝܐ ܘܩܕܝܫܐ، ܗܠ أبد الآبدين، ܐܡܝܢ.